କଲର ଉପରେ ଫୁଲ ଗ୍ୟାରେଣ୍ଟି, କଲର ନାଇଁ ଯାଏ। ଫାଇନ ୱାର୍କ ଉପରେ ମସ୍ତ କଲେକ୍ସନ ଟେ। ତାର କପଡ଼ା ମାନେ ବି ଭଲ୍ ରହେସି। ଅନଲାଇନ ଅଫଲାଇନ ଦୁହିନର ସୁବିଧା ଅଛି। କଲରଟା ୟୁନିକ୍ କଲର ରେ ଅଛି। ମାର୍କେଟ ରେ ପୁରା ଧୁମ ମଚେଇଥିଲା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସେ। ଯାହାର ବି ବିହାଘର ଅଛି, ଆପଣ ମାନେ ନେଇ ପାରବେ ବିହା ଲାଗି। ଏ ଶାଢ଼ୀ ମାନେ ପିନ୍ଧଲେ ବି ବହୁତ ଭଲ ଲାଗ୍ସି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ସମ୍ବଲପୁର ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ ଛୋଟ ନୁ ନେଇକିନା ବଡ଼ ତକ ଦେଖମା, 1100 ନୁ ଷ୍ଟାର୍ଟ କରମା ଆଜି। ଆଉ ଦେଖୁନ୍, ଛୋଟ ରୁ ନେଇକିରି ବଡ଼ ତକ ସବୁ ଦେଖିଦେମା ନା? 1100 ନୁ ଷ୍ଟାର୍ଟ କରମା। 1100 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, ଏଇଟା ଗୋଟେ ଫାର୍ଷ୍ଟ କଲେକ୍ସନ ଆମର ଆସିଯାଇଛି। ଏଟା ଆସବା। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍। ଏଟା 1100 ରେ ଆସବା। ଏଇଟା ହଉଛି କଫିରେ ବ୍ଲାକ୍ ର କମ୍ବିନେସନ। ହଁ। 1100 ଟଙ୍କା। ଆଉ ତାର କଲର ଅପସନ। କଲର ମାନେ ଆସବା। ସେମ୍ 1100 ଟଙ୍କା ନା? 1100 ରେ ଆସବା। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଟିକେ ଜଲଦି ଜଲଦି ବୁକିଂ କରିଦେବେ, 1100 ଟଙ୍କାରେ ଏଇଟା ଆସିଯାଉଛି। ଏଟା ଗ୍ରୀନ କଲର ଆସବା। ଏଇଟା ଗ୍ରୀନ କଲର ରେ, ସେମ୍ 1100 ଟଙ୍କା। 1100 ରେ ଆସବା। ଏଇଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍। ଏଇଟା ଅଛି ଏମ୍ବ୍ରଏଡରୀ ୱାର୍କ ଉପରେ ନା? ହଁ, ଏଟା ବ୍ଲାଉଜ ପିସ୍ ବାଲା ଆସବା। ଏଇଟା ହଉଛି ଆଞ୍ଚଲଟା, ଏଇଟା ଫୁଲ ବଡିଟା ଦେଖୁନ୍। ଏଟା ଆସବା 1300 ରେ। ଏଇଟା 1300। ବ୍ଲାଉଜ ପିସ୍ ବାଲା ଆସବା। ବ୍ଲାଉଜ ପିସ୍ ବାଲା। ଦେଖୁନ୍, ଯେନ୍ଟା ନେବେ ଏଇଟା 1300 ଟଙ୍କା। 1300 ରେ ଆସବା, ତାର କଲର ମାନେ ଆସବା। ଦେଖୁନ୍, କଲର ଅପସନ ରେ ଏଇଟା ଆସିଯାଉଛି ସେମ୍ 1300 ଟଙ୍କାରେ। ଏଇଟା ଗୋଟେ ମଠା କଲର ରେ ଆସିଗଲା। ମଠା କଲର ରେ ଆସବା। ଏଟା ମେରୁନ କଲର ରେ ଆସବା। ମେରୁନ କଲର ରେ ଆପଣମାନଙ୍କୁ ମିଳି ଯାଉଛି ସେମ୍ 1300। ହଁ। ଏଇଟା ଗୋଟେ ତାର ବାଦ ଦେଖୁନ୍। ଏଇଟା ଗୋଟେ ଏଟା ଆସବା ଡବଲ ବର୍ଡର ରେ। ଡବଲ ବର୍ଡର ରେ। ହଁ। ଏଇଟା ଗୋଟେ ନୂଆ ଡିଜାଇନ ଆସିଯାଇଛି। ନୂଆ ଡିଜାଇନ ରେ। ଏଥି ବି ବ୍ଲାଉଜ ପିସ୍ ଆସବା। ଆଞ୍ଚଲ। ଏଟା ତାର ଆଞ୍ଚଲ। ଏଇଟା ଏଥିରେ ବି ବ୍ଲାଉଜ ପିସ୍ ବାଲା। ଆସବା। ଏଟା ପ୍ରାଇସ୍ ଟା? ଏଟା 1800 ରେ ଆସବା। 1800 ଟଙ୍କାରେ ଆପଣମାନଙ୍କୁ ଏଇଟା ଆମକସି ଡିଜାଇନ ଉପରେ ଆସିଯାଉଛି, 1800 ଟଙ୍କା। ତାର ବାଦ ନେକ୍ସଟ କଲେକ୍ସନ। ଆସବା ପାଣ୍ଡାଲ ବର୍ଡର ରେ। ଏଟା ଆସବା 2000 ରେ। 2000 ଟଙ୍କାରେ। 2000। ଏଇଟା ବି ବ୍ଲାଉଜ ପିସ୍ ଆସିଯାଉଛି ନା? ବ୍ଲାଉଜ ପିସ୍ ଆସବା। ଆଞ୍ଚଲଟା ଏଇଟା। ତାର ଆଞ୍ଚଲ ଆସବା। ଏଇଟା ହଉଛି ଫୁଲ ବଡିଟା, 2000 ଟଙ୍କାରେ ଏଇଟା ମିଳିଯିବା। ଏଇଟା ତାର କଲର ଅପସନ ମାନେ ଟିକେ ଦେଖିଦେମା। ତାର ବି ତିନି ଚାରିଟା କଲର ଆସିଯିବା। ସେମ୍ 2000। ହଁ। ଏଟା ଆସବା ଡଲ୍ ଡିଜାଇନ ରେ। ଡଲ୍ ଡିଜାଇନ ଉପରେ ଏଇଟା ଆସିଯାଉଛି। ଏଇଟା ହଉଛି ଆଞ୍ଚଲ ବି ସେମ୍ ଡଲ୍ ଡିଜାଇନ ଅଛି। ଏଇଟା ହଉଛି ଏଟା 2300 ରେ ଆସବା। 2300 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ପର୍ପଲ କଲର ଆସବା, ପର୍ପଲ ରେ ରେଡ କଲର। 2300 ଟଙ୍କା। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଟା ଗ୍ରୀନ ରେ ରେଡ କଲର ଆସବା। 2300 ଟଙ୍କାରେ ମିଲି ଯାଉଛେ। ତାର ବାଦ ଆସିଗଲା ଏଇଟା ଗୋଟେ। ଏଟା କୁମ୍ଭ ଡିଜାଇନ ଉପରେ। କୁମ୍ଭ ଡିଜାଇନ ରେ ଆସବା। ଏଟା 2500 ରେ ଆସବା। ଏଟା 2500 ଟଙ୍କା। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖ। ତାର ବଡି। 2500 ଟଙ୍କାରେ ମିଲି ଯାଉଛେ। 2500 ରେ ଆସବା। ତାର ବାଦ ଏଇଟା ଗୋଟେ ଆସିଗଲା। ଏଟା ଆସବା ବ୍ଲାଉଜ ପିସ୍ ବାଲା। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ହଁ। ଆଉ ତାର ଆଞ୍ଚଲଟା ଦେଖ। ତାର ଆଞ୍ଚଲ ଏନ୍ତା ରହେବା, ଏଥିରେ ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ଫୁଲ ୱାର୍କ ଆସିଯିବା। ହଁ। ଆଉ ତାର ପ୍ରାଇସ୍ ଟା କାଣା ରହୁଛି? ଏଟା 1800 ରେ ଆସବା। 1800 ଟଙ୍କା। ହଁ। ଦେଖୁନ୍, ମାତ୍ର 1800 ଟଙ୍କାରେ ମିଲି ଯାଉଛେ। ଏତାର ବି କଲର ଅପସନ ମାନେ ଆସି ଯାଏସି, ଦୁଇ ତିନିଟା କଲର ଆସିଯିବା। 1800। ଥାନ କଲେକ୍ସନ। ଥାନ ରେ ଆସବା ଏଟା। ଥାନରେ ସପ୍ଟା ଡିଜାଇନ। ଆଉ ଏଇଠି ସବୁ ଡିଜାଇନ ଟିକେ ଟିକେ ଚେଞ୍ଜ ରହୁଥିସି ନା? ହଁ, ଡିଜାଇନ ମାନେ ଚେଞ୍ଜ ହଉଥିସି, କଲର ମାନେ। ଏଟା 2100 ରେ ଆସବା। 2100 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଏଇଟା ତାର କଲର ଅପସନ ରେ ସେମ୍ 2100 ଟଙ୍କା। 2100 ରେ ଆସବା। ଆଉ ତାର ଯେମିତି ବ୍ଲାଉଜ ଆଞ୍ଚଲ ଦେଖା ନାଇଁ ହେବାର, ଆଞ୍ଚଲ ସବୁଥିରେ ଆଞ୍ଚଲ ଏମିତି ହିଁ ଆସବା, ସେମ୍ ଆସବା। ଆଉ ଫଟୋ ମାଙ୍ଗଲେ ବି ମିଲିଯିବା ନା? ଫଟୋ ଯେ ମାଙ୍ଗଲେ ମିଲବା, ଆଞ୍ଚଲର, ବଡିର, ସବୁର ଫଟୋ। ଏଇଟା ସେମ୍। ଏଟାର କଲର ମାନେ ଆସବା। ଦେଖୁନ୍, 2100 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ତାର କଲର ଅପସନ ରେ ସବୁ ଆସିଯିବା। ଦେଖୁନ୍, ଯେନ୍ଟା ନେଲେ ବି ଏଇଟା 2100 ଟଙ୍କାରେ ମିଲି ଯାଉଛି। ଏଟା ବର୍ଡର ବାଲା ଆସବା। ବର୍ଡର ବାଲା ଅଛି। ଏଇଟା ହଉଛି ଆଞ୍ଚଲଟା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା 2200 ରେ ଆସବା। ଏଇଟା 2200 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ତାର ବି କଲର ମାନେ ଆସିଯିବା, ଏଇଟା 2200 ରେ ଆସବା। 2200। ଏଇଟା ଗୋଟେ ତାର ଏଟା ୟେଲୋ ରେଡ୍ ରେ ଆସବା। ସେମ୍ 2200। 2200 ରେ। ଏଇଟା ଗୋଟେ ଦେଖୁନ୍, ଏଇଟା ମଠା କଲର ରେ। ଲାଇଟ୍ ମଠା କଲର ରେ 2200 ଏଇଟା। ଏଇଟା ସବୁ ବର୍ଡର ଉପରେ। ହଁ, ସବୁ 2200 ରେ ଆସବା। ଦେଖୁନ୍, 2200 ଟଙ୍କାରେ ଆପଣଙ୍କୁ ମିଲି ଯାଉଛି। ଏଇଟା ସବୁ କମ୍ କମ୍ ରେଞ୍ଜ ର ଶାଢ଼ୀ ମାନେ। ଏଇଟା ଗୋଟେ ସିନେରୀ ଡିଜାଇନ ରେ ଆସବା। ସିନେରୀ ଡିଜାଇନ ରେ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆସବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା 2400 ରେ ଆସବା। 2400 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ତାର କଲର ମାନେ ଆସବା ଏଇଟା। କଲର ଅପସନ ରେ ଏଇଟା ଆସି ଯାଉଛି, ସେମ୍ 2400। 2400 ରେ ଆସବା। ଏଇଟା ଗୋଟେ ମଠା କଲର ରେ ମେରୁନ। ମଠା କଲର ରେ ମେରୁନ ଆସବା। ଏଟା ଅରେଞ୍ଜରେ ମେରୁନ୍ ଆସବା। ସେଟା ଅରେଞ୍ଜରେ ବ୍ଲାକ୍ ଅଛେ, ଏଟା ଅରେଞ୍ଜରେ ମେରୁନ୍ ଆସବା। ଏଟା ବି 2400 ଟଙ୍କାରେ ଆସିଯାଉଛେ। ଏଟା ଗୋଟେ ୟେଲୋରେ ବ୍ଲାକ୍ ଆସବା। 2400 ଟଙ୍କା। ହଁ। ଏଟା ଗୋଟେ ଆସିଗଲା ବ୍ଲୁରେ ରେଡ୍‌ର କମ୍ବିନେସନ। ଏଟା ବର୍ଡର ବାଲା ଆସବା। ସିଙ୍ଗଲ ବର୍ଡର ଉପରେ ନା? ହୁଁ। ଆଞ୍ଚଲ? ଆଞ୍ଚଲ ସେଇଟା। ଫୁଲ ବଡି। ଏଟା 2800ରେ ଆସବା। 2800। ଏଟା ଗୋଟେ ଆସିଗଲା। ଦେଖୁନ୍, ଘର ଘର ଡିଜାଇନରେ ଏଟା ସବୁ। ପିଙ୍କ ଆଉ ବ୍ଲୁରେ ଆସବା। ଏଟା ବିହାଘର ଲାଗି ଇ କଲେକ୍ସନ ମାନେ ବହୁତ ଚାଲସି ନା? ହଁ। ବିହାଘର ଏଟା 2700ରେ ଆସବା। ଏଟା 2700 ଟଙ୍କାରେ। ଏଟା ଯାହାର ବି ବିହାଘର ଅଛି, ଆପଣ ମାନେ ନେଇ ପାରବେ ବିହା ଥୁଆ ଲାଗି। ଏଟା ହଉଛି ଆଞ୍ଚଲ, ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା 2800ରେ ଆସବା। 2800 ଟଙ୍କାରେ ଆସିଯାଉଛି। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍, ମେରୁନ୍ କଲର, ଲାଇଟ୍ କଲର କମ୍ବିନେସନରେ ଅଛି। ଏଟା ଆସବା 2800ରେ। 2800 ଟଙ୍କାରେ ଆସିଯିବା। ଏଟା ଗୋଟେ, ତାର ବାଦ ଏଟା ମେରୁନରେ କଫି କଲର ଅଛି। ମେରୁନରେ କଫିର କମ୍ବିନେସନ ଆସିଗଲା। ଆଞ୍ଚଲଟା ଏଟା, ଏଟା ହଉଛି ଫୁଲ ବଡି। 2900ରେ ଆସବା। 2900 ଟଙ୍କାରେ ଆସିଯାଉଛି। ନେକ୍ସଟ କଲେକ୍ସନ ଦେଖିଦେମା ଆମେ। ଏଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ନା? ହଁ, ଏଟା ସପ୍ଟା ଡିଜାଇନରେ ଆସବା। ଆଞ୍ଚଲ, ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ଏଟା 2900ରେ ଆସବା। 2900 ଟଙ୍କାରେ। ତାର ବାଦ ଦେଖୁନ୍, ଘର ଘର ଡିଜାଇନରେ ଏଟା ଘର ଡିଜାଇନରେ ଆସବା। ଏଟା ହଉଛି ଆଞ୍ଚଲ ସାଇଜ। ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟା ପ୍ରାଇସଟା? ଏଟା ଆସବା 2900ରେ। 2900 ଟଙ୍କାରେ ଆସିଯାଉଛେ। ତାର ବାଦ ଏଟା ସାଇନିଂରେ ଅଛି, ରାମା ଗ୍ରୀନରେ ରେଡ୍ କଲର ଆସବା। ଏଟା ହଉଛି ଆଞ୍ଚଲ, ଆଉ ଏଟା ଫୁଲ ବଡିଟା ଦେଖୁନ୍। ଏଟା ଆସବା 2900ରେ। 2900 ଟଙ୍କାରେ ଏଟା ଆସିଯାଉଛେ। ଏଟା ମେହେନ୍ଦି କଲର। ସିଙ୍ଗଲରେ ଆସବା। ଆଉ ଯେନ୍ଥିରେ ବ୍ଲାଉଜ ପିସ୍ ନା ଆସବା, ମ୍ୟାଚିଂ ମିଳିବା। ମ୍ୟାଚିଂ ମିଳିଯିବା। ସବୁଥିରେ ବ୍ଲାଉଜ ପିସ୍ ମ୍ୟାଚିଂ ମିଳିଯିବା। ଏଟା ଆସବା 3000। ଏଟା 3000 ଟଙ୍କାରେ। Next collection. ତାର କପଡ଼ା ମାନେ ବି ଭଲ୍ ରହେସି, ଖାଲି ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ଯାହାକେ ଯେନ୍ଟା ପସନ୍ଦ ଲାଗଲେ ବ୍ଲାଉଜ ପିସ୍ ମ୍ୟାଚିଂ ଆସିଯିବା। ଏଟା ଆସବା 3100ରେ। 3100 ଟଙ୍କାରେ ଆସିଯାଉଛେ। ଏଟା ଗୋଟେ ଦେଖୁନ୍, ଚକ୍ର ଡିଜାଇନ ଉପରେ ଅଛି। ଏଟା ହଉଛି ଆଞ୍ଚଲଟା, ଆଉ ଏଟା ହଉଛି ଫୁଲ ବଡି। ଏଟା ପ୍ରାଇସଟା? ଏଟା ଆସବା 3100ରେ। 3100 ଟଙ୍କାରେ ଆସିଯାଉଛେ। ଏଟା ମେରୁନ୍ କଲରରେ ଆସବା। ଏଟା ମେରୁନ୍ କଲରରେ ଦେଖୁନ୍, ରେଡ୍‌ର କମ୍ବିନେସନ। ଏଟା ହଉଛି ଆଞ୍ଚଲ, ଆଉ ଏଟା ଫୁଲ ଏଟା 3000ରେ ଆସବା। 3000 ଟଙ୍କାରେ ଏଟା ଆସିଯାଉଛେ। ପରଭା ଡିଜାଇନରେ ଆସବା ଏଟା, ତାର ଅଛି। ଆଞ୍ଚଲ ସୁମତି କଲରରେ। ହଁ। ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ଏଟା ଆସବା 3000ରେ। 3000 ଟଙ୍କାରେ। ତାର ବାଦ ଏଟା ପିଙ୍କ ଆଉ ମେରୁନ୍ କଲରରେ ଆସବା। ଏଟା ହଉଛି ଆଞ୍ଚଲ, ଆଉ ଏଟା ହଉଛି ଫୁଲ ବଡି। 3000ରେ ଆସବା। ଏଟା ବି 3000 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଅରେଞ୍ଜରେ ବ୍ଲୁ। ବ୍ଲୁ କଲର ଅଛି। ଆଞ୍ଚଲ ଅଛି ଦେଖୁନ୍, ଏଟା ବ୍ଲୁ କଲରରେ ଆଉ ଫୁଲ ବଡିଟା ଅରେଞ୍ଜ କଲରରେ। 3100ରେ ଆସବା। 3100 ଟଙ୍କାରେ ଏଟା ଆସିଯାଉଛେ। ତାର ବାଦ ସ୍ୱସ୍ତିକ ଡିଜାଇନ ଉପରେ। ହଁ। ଆଞ୍ଚଲ, ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ଏଟା 3000ରେ ଆସବା। 3000 ଟଙ୍କାରେ। ତାର ବାଦ ଦେଖିବା। ରାନୀ ପିଙ୍କ କଲରରେ ଆସବା, ଗ୍ରୀନ ବର୍ଡର। ଏଟା ହଉଛି ଆଞ୍ଚଲଟା, ଏଟା ହଉଛି ଫୁଲ ବଡିଟା। ଏଟା 3100ରେ ଆସବା। ଏଟା? 3100। 3100 ଟଙ୍କାରେ ଆସିଯାଉଛି। ତାର ବାଦ ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ବ୍ଲୁରେ। ଆଞ୍ଚଲଟା ଅଛି ବ୍ଲୁ କଲରରେ। ଆଉ ଏଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସଟା? ଏଟାର ପ୍ରାଇସଟା 3300ରେ ଆସବା। 3300 ଟଙ୍କା। ତାର ବାଦ ଆସିଗଲା ଦେଖୁନ୍, ଏଟା ଅଛି ଗୋଲ୍ଡେନ ୟେଲୋ କଲର ଅଛି ନା? ଆଞ୍ଚଲ ଅଛି କଫି କଲର, ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସଟା? 3200। 3200 ଟଙ୍କା। ନେକ୍ସଟ କଲେକ୍ସନ, ଏଟା ଗୋଟେ ଦେଖମା, ବ୍ଲୁ ଆଉ ଏଟା ନେଭି ବ୍ଲୁର। ନେଭି ବ୍ଲୁରେ ବ୍ଲୁ ଆସବା। ଆଞ୍ଚଲଟା ଦେଖୁନ୍, ଏଟା ହଉଛି ଫୁଲ ବଡିଟା। ଏଟା 3100ରେ ଆସବା। 3100 ଟଙ୍କାରେ ଏଟା ଆସିଯାଉଛେ। ଏଟା ଡବଲ ବର୍ଡରରେ ଆସବା। ଦେଖୁନ୍, ଯେନ୍ ମାନେ ବି କମ୍ ପ୍ରାଇସରେ ଡବଲ ବର୍ଡର ଖୋଜୁଛନ୍, ଏଟା ଗୋଟେ ଆସିଯାଇଛେ। 3200ରେ ଆସବା। 3200 ଟଙ୍କାରେ ମାଇସା ରାଇସାର ଲାଗି ଇ କଲେକ୍ସନ। ଯୁଡ଼ା ଯୁଡ଼ା କହିଲେ ଯୁଡ଼ା ଯୁଡ଼ା ବି ମିଲିଯିବା ଏଇଟା। ସବୁ ଯୁଡ଼ା। ସବୁ ଯୁଡ଼ା ଯୁଡ଼ା ଆସବା। ଯେତ୍କି ଦେଖେ। ଏଟା ହଉଛି ଫୁଲ ବଡିଟା। ଏଟା 3200ରେ ଆସବା। 3200। ତାର ବାଦ ଏଟା ରେଡ୍ ବ୍ଲୁରେ ଆସବା। ଏଟା ହଉଛି ଆଞ୍ଚଲ, ଏଟା ଏବେ 3200ରେ ଆସବା। ଦେଖୁନ୍, ଡବଲ ବର୍ଡର ଯେନ୍ଟା ନେଲେ 3200 ଟଙ୍କା। ଏଟା ଗୋଟେ ଦେଖୁନ୍, ପିଙ୍କ ଆଉ ବ୍ଲୁର କମ୍ବିନେସନ। ଆଉ ସବୁଥି ଡିଜାଇନ ମାନେ ଚେଞ୍ଜ ରହୁଛେ ନା? ସବୁଥିରେ ଡିଜାଇନ ଅଲଗା ଅଲଗା ଆସବା। 3200। 3200 ଆସବା। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ପର୍ପଲ ବ୍ଲୁ କଲର କମ୍ବିନେସନ ରେ। ଅଲଗା ପାଞ୍ଚ ବର୍ଡର ଅଛି। ପାଞ୍ଚ ବର୍ଡର ଅଛି। ଏଟା 3600 ରେ ଆସବା। 3600 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ପ୍ଲେନ୍ ଉପରେ। ଏଟା ପ୍ଲେନ୍ ବର୍ଡର ରେ, ଏଥିରେ ବ୍ଲାଉଜ ପିସ୍ ଆସବା। ଏଟା ଫାଇନ୍ ସୂତା। ହଁ, ଏଟା ଦେଖ ତାର ଆଁଚଲ। ଆଉ ଏଟା ଏଥିରେ ବ୍ଲାଉଜ ପିସ୍ ଆସିଯିବା। Blouse piece. ଆଉ ଏଟା ଫୁଲ ବଡିଟା ଦେଖିଦେମା। ଏଟା ପ୍ରାଇସ୍ ଟା? ଏଟା 4000 ରେ ଆସବା। 4000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ମେହେନ୍ଦି କଲର ଉପରେ ଦେଖ। ମେହେନ୍ଦିରେ ଏଟା ବ୍ଲାକ୍ ବର୍ଡର ଆସବା। ଆଁଚଲଟା ଏଇଟା? ତାର ଆଁଚଲ ସାଇଡ୍। ଏଇଟା ହଉଛେ ଫୁଲ ବଡି। ଏଟା 3200 ରେ ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଟା ବଟରଫ୍ଲାଏ ବର୍ଡର ରେ ଆସବା, ବଟରଫ୍ଲାଏ ଡିଜାଇନ ରେ। ମେହେନ୍ଦିରେ ବ୍ଲୁ ର କମ୍ବିନେସନ ଅଛି। ଏଇଟା ତାର ବଡି ସାଇଡ୍। ବଡି, ଏଇଟା ଆଁଚଲଟା। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସିଯିବା। ଦେଖୁନ୍, ଏଇଟା ସିଙ୍ଗଲ ବର୍ଡର ରେ blouse piece. Blouse piece work ଆସବା। ଏଟା 3800 ରେ ଆସବା। 3800 ଟଙ୍କାରେ ଦେଖୁନ୍, ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା। ଏଟା ବି ଆସବା 3800 ରେ, ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସବା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ସେମ୍ 3800 ଟଙ୍କାରେ ଏଇଟା ମିଲି ଯାଉଛେ। ତାର ଆଉ ଗୋଟେ ବି କଲର ଆସବା, ହେଟା ପିଙ୍କ ରେ, ଏଟା ରାମା ଗ୍ରୀନ ବ୍ଲୁ ରେ। ସେମ୍ ଆସବା ଏଇଟା। ଏଟା ବି ବ୍ଲାଉଜ ପିସ୍ ୱାର୍କ ରହିବା ନା? ଆସବା। 3800। ଦେଖୁନ୍, ଯାହାକି ଯେନ୍ଟା ପସନ୍ଦ ଲାଗୁଛେ, ଖାଲି ଜଲଦି ଜଲଦି ବୁକିଂ କରୁନ୍, ଭିଡିଓ ଦେଖୁନ୍ ସାର୍। ଆଉ ଏଇଟା ଗୋଟେ ତାର ବାଦ ଆସିଗଲା, ଦେଖୁନ୍। ଏଟା କଫିରେ ରେଡ୍ ବର୍ଡର ଆସବା। କଫିରେ ରେଡ୍ ର କମ୍ବିନେସନ ଅଛି। ଆଉ ଏଟା ଆଁଚଲଟା ଟିକେ ଦେଖିଦେମା, ଦେଖୁନ୍। ଏଇଟା ହଉଛି ଫାର୍ଷ୍ଟ ଆଁଚଲଟା ରେଡ୍ କଲର ରେ। ଫୁଲ ବଡିଟା ଅଛି କଫି କଲର ରେ ନା? କଫି କଲର ରେ ଆସବା। ଏଟାର ପ୍ରାଇସ୍ ଟା କାଣା ରହୁଛି? ଏଟା 3800 ରେ ଆସବା, ବ୍ଲାଉଜ ପିସ୍। 3800 ଟଙ୍କାରେ ଆସି ଯାଉଛେ। ଏଟା ତାର କଲର ଅପସନ ରେ। କଲର ଆସବା, ସେମ୍। ସେମ୍ 3800 ଟଙ୍କାରେ। 3800 ରେ ଆସବା। ଏଇଟା ହଉଛି ଫୁଲ ବଡି ଦେଖୁନ୍। Same design, same colour option ଅଲଗା ଆସୁଛେ। ଏଟା ବ୍ଲୁ ରେ ରାମା ଗ୍ରୀନ ର ରାମା ଗ୍ରୀନ ବର୍ଡର ଆସବା। ଆଉ ତାର ଆଁଚଲଟା ଟିକେ ଦେଖିଦେମା। ଏଟା ତାର ଆଁଚଲ ଆସବା। ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 4500 ଆସବା। 4500 ଟଙ୍କାରେ। Next collection. ଏଟା ପରଭା ଡିଜାଇନ ରେ ଆସବା। ପରଭା ଡିଜାଇନ ରେ ଅଛି। ତାର ଆଁଚଲ ସାଇଡ୍ ଏଟା। ଏଇଟା ହଉଛି ଫୁଲ ବଡି। ଇଟାର ପ୍ରାଇସ୍ ଟା? 4500 ଆସବା। 4500 ଟଙ୍କାରେ। ନେକ୍ସଟ। ଏବେ ତାର କଲର ଆସବା, ସେମ୍ 4500 ରେ ଆସବା। ସେମ୍ 4500 ଟଙ୍କାରେ। ଦେଖୁନ୍, କଲର ଅପସନ ରେ ଏଟା ଆସି ଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍। ଏଇଟା ଅଛି ପର୍ପଲ। ଡବଲ ବର୍ଡର ରେ ଆସବା। ଆଁଚଲ। ଏଟା ତାର ଆଁଚଲ ସାଇଡ୍, ଏଥିରେ ବ୍ଲାଉଜ ପିସ୍ ୱାର୍କ ରେ ଆସବା। ଆଉ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା? 4700 ଆସବା। 4700। ଏଟା ଅଛି ଅରେଞ୍ଜ ରେ ବ୍ଲୁ ର। ଅରେଞ୍ଜ ରେ ବ୍ଲୁ ଆସବା। ଏଟା ଡବଲ ବର୍ଡର ରେ? ହେଇ ଡବଲ ବର୍ଡର। ଏଥିରେ ବି ୱାର୍କ ଆସବା ବ୍ଲାଉଜ ପିସ୍ ରେ। ଏଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? 4700 ଆସବା। 4700 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖିମା। ଏଟା ଗୋଟେ ଦେଖୁନ୍। ଏଟା ଅଛି ମୟୂର ଡିଜାଇନ ରେ ଆସବା। ମୟୂର ଡିଜାଇନ ରେ। ଏଟା ଆଁଚଲଟା ଅଛି ରେଡ୍ କଲର ରେ ନା? ହଁ। ଆଉ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା କାଣା ରହୁଛି? 4500 ରେ ଆସବା। 4500 ଟଙ୍କାରେ। ଏଟା ମିଲନ ଡିଜାଇନ ରେ ଆସବା। ଦେଖୁନ୍, ମିଲନ ଡିଜାଇନ। ଏଥିରେ ବ୍ଲାଉଜ ପିସ୍ ଆସୁଛେ? ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ମିଲନ। ବ୍ଲାଉଜ ପିସ୍ ମିଲିଯିବା ଏକ୍ସଟ୍ରା। 4500 ରେ ଆସବା। ଦେଖୁନ୍, 4500 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ଏଟା ବି ମିଲନ ଡିଜାଇନ, ବଡ ବଡ। ମିଲନ ଡିଜାଇନ ରେ ଆସବା। ଆଁଚଲ। ଏଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ କାଣା ରହୁଛେ? ଏଟା ଆସବା 5500। 5500? ହଁ। ଦେଖୁନ୍, ଯାହା ନାଇଁ, ସରି, 5000 ରେ ଆସବା। ଏଟା 5000 ଟଙ୍କା? 5000। ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣମାନଙ୍କୁ ପୁରା ବେଷ୍ଟ କଲେକ୍ସନ ଟେ ମିଲି ଯାଉଛେ। ଏଟା ଗୋଟେ ତାର ବାଦ ଆସିଗଲା। ଦେଖୁନ୍, ଏଟା ବି ମିଲନ ଡିଜାଇନ। ଗୋଟେ ମିଲନ ଆସବା ନର୍ତକୀରେ। ନର୍ତକୀରେ ମିଲନ ଡିଜାଇନ ଆସି ଯାଉଛେ। ଏଟାର ଆଁଚଲଟା ଦେଖୁନ୍। ତାର ଆଁଚଲ ସାଇଡ୍। ଆଁଚଲ। ଆଉ ଏଟା ହଉଛେ ଏଟା 4500 ରେ ଆସବା। 4500 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ତାର ବାଦ ଆସିଗଲା। ଏଟା ନର୍ତକୀରେ ଆସବା। Double border. Double border ରେ, ସାଇନ୍ ବର୍ଡର ରେ। ଆଁଚଲଟା ଏଟା ଝୁଟି କାମ ଅଛେ। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟା 5500 ରେ ଆସବା। 5500 ଟଙ୍କାରେ ଏଟା ଆସି ଯାଉଛେ। ତାର ବାଦ ଏଟା ଗୋଟେ ଆସିଗଲା। ଏଟା ଡବଲ ବର୍ଡର ରେ ଆସବା। ଟେରାକୋଟା ଡିଜାଇନ ନା? ଦେଖୁନ୍, ଆଉ ଏଟା ମାଛ ବର୍ଡର ରେ ଅଛେ। ହଁ। ମାଛ ବର୍ଡର, ଡବଲ ବର୍ଡର। ଆଁଚଲଟା ଦେଖୁନ୍। ଆଁଚଲ ଆସବା। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା 6000ରେ ଆସବା। 6000 ଟଙ୍କାରେ ଆସିଯାଉଛେ। ଏଟା ଆସିଗଲା ଦେଖୁନ୍। ଏଇଟା ଅଛି। ଡିଜାଇନ ମାନେ ଆସବା, କଲର ମାନେ। ସେମ୍ 6000 ଟଙ୍କା। 6000ରେ ଆସବା। ଡବଲ ବର୍ଡର ଯେନ୍ଟା ନେବେ, ଏଇଟା ସବୁ 6000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଅଛି ରାମା ଗ୍ରୀନ ରେଡ୍। ରାମା ଗ୍ରୀନରେ ରେଡ୍ ଆସବା। ସେମ୍ 6000 ଟଙ୍କା ନା? 6000। ଏଟା ଲାଇଟ୍ କଲରରେ ଆସବା, ଲାଇଟ୍ ମଠା କଲରରେ ମେରୁନ୍ କଲର ଆସବା। ଏଟାର ପ୍ରାଇସ୍ ବି ସେମ୍ 6000 ଟଙ୍କାରେ। ନେକ୍ସଟ ଏଇଟା ଆସିଗଲା ଦେଖୁନ୍, ଇ କଲରଟା ୟୁନିକ୍ କଲରରେ ଅଛି ନା? ହଁ। ଆଉ ଏଇଟା ଶୁଆ ଶାଢ଼ୀ ଡିଜାଇନରେ ଅଛି, ସେମ୍ 6000 ଟଙ୍କାରେ। ଡବଲ ବର୍ଡରରେ ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ। ଏଟା ବିହାଘରେ ବହୁତ ଚାଲସି ନା ଡବଲ ବର୍ଡର? ବିହାଘରିଆରେ ଏଇଟା ବହୁତ ଚାଲସି। ଏ ଶାଢ଼ୀ ମାନେ ପିନ୍ଧଲେ ବି ବହୁତ ଭଲ ଲାଗ୍ସି। ଏଇଟା ସେମ୍ 6000 ଟଙ୍କାରେ। ଏଇଟା ଗୋଟେ ତାର ବାଦ ଦେଖୁନ୍, ଏଇଟା ସବୁ ଡିମାଣ୍ଡିଂ କଲେକ୍ସନ ମାନେ। Standard border. ଏଇଟା ହଉଛି ଆଞ୍ଚଲଟା ତାର ମେରୁନ୍ କଲରରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା 6300 ଆସବା। 6300 ଟଙ୍କା। ତାର ବାଦ ଆମେ ଦେଖିଦେମା, ଏଇଟା ମେହେନ୍ଦିରେ ଅଛି, ମେରୁନର କମ୍ବିନେସନ। ମେହେନ୍ଦିରେ ମେରୁନ୍ କଲର ଆସବା। ସପ୍ଟା ଡିଜାଇନ। ଏଇଟା ପୁରା ପାଟ ଭଳିଆ ଲାଗୁଛି ନା? ହଁ, ପୁରା ପାଟ ଭଳିଆ ଅଛି ଦେଖ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଦେଖୁନ୍, କଲର କମ୍ବିନେସନ, ସାଇନିଂ ପୁରା ପାଟ ଭଳିଆ ରହୁଛି। ଏଟା 6300 ଆସବା। 6300 ଟଙ୍କାରେ। ତାର ବାଦ ଏଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଆସବା। Standard border. Rama ଗ୍ରୀନରେ ବ୍ଲାକ୍ କଲର ବର୍ଡର ଆସବା। ଏଇଟା ହଉଛି ଫୁଲ ବଡି ଆଉ ଆଞ୍ଚଲଟା ଦେଖିଦଉନ୍, ବ୍ଲାକ୍ କଲରରେ ଆଞ୍ଚଲ ଅଛି। ଆଉ ଏଟାର ପ୍ରାଇସ୍ ଟା? 6300 ଆସବା। 6300 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ, ତାର ବାଦ ଦେଖମା, ଏଇଟା ଗୋଟେ। ଏଟା ବ୍ଲାକ୍‌ରେ ରେଡ୍ ଅଛି। ବ୍ଲାକ୍ ରେଡ୍‌ର କମ୍ବିନେସନରେ। ଆଞ୍ଚଲଟା ଏଇଟା ରେଡ୍ କଲରରେ ଆସିଯାଉଛେ, ଆଉ ଏଇଟା ହଉଛି ଫୁଲ ବଡିଟା। ଏଟା 7000ରେ ଆସବା। 7000 ଟଙ୍କାରେ। ରେଡ୍‌ରେ ଏଇଟା ମେରୁନ୍। ତକିରେ ଅଛି, ଷ୍ଟାଣ୍ଡାର୍ଡ ବର୍ଡର ଆସବା। ଏଟା ତାର ଆଞ୍ଚଲ ଆସବା। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି ଦେଖ। ଏଇଟା ବି ଷ୍ଟାଣ୍ଡାର୍ଡ ବର୍ଡର ଅଛି ନା? 6300ରେ ଆସବା। 6300। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ କମ୍ କମ୍ ପ୍ରାଇସରେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଆସୁଛେ ଯେ। ମେହେନ୍ଦିରେ ରେଡ୍ କଲର ଆସବା। ସେମ୍ ଏଇଟା କଲର ଅପସନରେ? ହଁ। ନାଇଁ, ଏଇଟା ଡିଜାଇନ ବି ଅଲଗା ଅଛି। ହେଇ ଷ୍ଟାଣ୍ଡାର୍ଡ ବର୍ଡର କିନ୍ତୁ ନା? ଏଇଟା 6500ରେ ଆସବା। 6500 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ତାର ଆସବା। ସ୍କାଏ କଲରରେ। ରେଡ୍ କଲର ଆସବା। ସ୍କାଏରେ ରେଡ୍‌ର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡି। 6500ରେ ଆସବା। 6500 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ଷ୍ଟାର ଡିଜାଇନରେ। ଆଉ ଆଞ୍ଚଲଟା ଏଇଟା ଆସିଗଲା ବ୍ଲୁ କଲରରେ ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡି। ଏଟା ପ୍ରାଇସ୍? 6500 ଆସବା। 6500 ଟଙ୍କାରେ। ନେକ୍ସଟ ଏଇଟା ଆସିଗଲା ବକ୍ସ ପ୍ୟାଟର୍ନ ଉପରେ। ବକ୍ସରେ ଆସବା। ଆଞ୍ଚଲ। ଆଞ୍ଚଲ। ଆଉ ଏଇଟା ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ଆସବା 5500ରେ। 5500 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଆମେ ଦେଖିଦେମା ବିଚିତ୍ରାପୁରୀ। ଏଇଟା ବିଚିତ୍ରାପୁରୀରେ ଆସବା। ଏଇଟା ହଉଛି ଅରେଞ୍ଜ କଲର, ରେଡ୍। ଅରେଞ୍ଜ, ରେଡ୍, ବ୍ଲାକ୍‌ରେ। ବ୍ଲାକ୍। ଏଇଟା ହଉଛି ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। 6000ରେ ଆସବା। 6000 ଟଙ୍କାରେ ଏଇଟା ମିଲି ଯାଉଛେ। ତାର ବାଦ ଏଇଟା ସିଙ୍ଗଲ ସପ୍ଟାରେ। ଏଇଟା ସିଙ୍ଗଲ ସପ୍ଟାରେ ଆସବା। ଦେଖୁନ୍, ଯେନ୍ଟା କି ମାର୍କେଟରେ ପୁରା ଧୁମ ମଚେଇଥିଲା, ଏବେ ବି ଚାଲିଛେ ବହୁତ। ଯାହାକେ ବି ଦରକାର ସିଙ୍ଗଲ ସପ୍ଟାରେ ଏଇଟା। 6800ରେ ଆସବା। 6800। ଦେଖୁନ୍, ଏଇଟା ଗୋଟେ ତାର ବାଦ ଆସିଗଲା ଡବଲ ସପ୍ଟା। ଏଇଟା ଡବଲ ସପ୍ଟାରେ ଆସବା ନୂଆ ଡିଜାଇନରେ। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି ଦେଖ। ଏଇଟା ପ୍ରାଇସଟା? ଏଇଟା ଆସବା 8800ରେ। 8800 ଟଙ୍କାରେ ଆସିଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟାରେ ନା? ସିଙ୍ଗଲ ଷ୍ଟାରରେ ଆସବା। ସିଙ୍ଗଲ ଷ୍ଟାର ସପ୍ଟା। ଏଇଟା ହଉଛି ଆଞ୍ଚଲ। ରଥଯାତ୍ରା ଲାଗି ପୁରା ବେଷ୍ଟ ବେଷ୍ଟ କଲେକ୍ସନ ଆସିଛେ। 8000ରେ। ଏଇଟା ଗୋଟେ ବି ଡବଲ ସପ୍ଟାରେ ଅଛି, ଗୋଟେ ଷ୍ଟାର ସପ୍ଟା, ଗୋଟେ ପ୍ଲେନ୍ ଆଞ୍ଚଲ। ରେଡ୍ କଲର ଆଞ୍ଚଲ ଆସବା। ଏଇଟା କଲର ଉପରେ କିଛି ଗ୍ୟାରେଣ୍ଟି ଅଛି କି ନାଇଁ? ହଁ, କଲର ଉପରେ ଫୁଲ ଗ୍ୟାରେଣ୍ଟି, କଲର ନାଇଁ ଯାଏ। ଏଇଟା ହାତେ କଲର କରବାରେ, କଲର କିନି ଫାଷ୍ଟ କାଞ୍ଚଲେ ଟିକେ କଷା ପାନି ଯିବା, 2-3 ନମ୍ବର ଥର କାଞ୍ଚଲେ କଲର ଆଉ ନାଇଁ ଯାଏ। ଏଇଟାର ପ୍ରାଇସଟା? ଏଇଟା ଆସବା 8400। 8400। ଏଇଟା ଗୋଟେ ତାର ବାଦ ଦେଖୁନ୍, ସପ୍ଟା ଡିଜାଇନରେ ଏଇଟା ବି ଆସିଯାଇଛେ ରାମା ଗ୍ରୀନରେ। ଏଇଟା କଫି କଲର ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସବା 8500। 8500 ଟଙ୍କାରେ। ନେକ୍ସଟ ଏଇଟା ଆସିଗଲା ରାମା green blue colour combination, star ଡିଜାଇନରେ। ସିଙ୍ଗଲରେ ଆସବା। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା ଦେଖୁନ୍। ଆଉ ଏଇଟାର ପ୍ରାଇସଟା? ଏଇଟା 8000ରେ ଆସବା। 8000 ଟଙ୍କାରେ ଆସିଯାଉଛେ। ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ବି ଡବଲ ସପ୍ତାରେ। ଡବଲ ସପ୍ତାରେ ଆସବା, ଲାଇଟ ବେବି ପିଙ୍କ କଲରରେ। ମେରୁନ ର କମ୍ବିନେସନ ଅଛେ। ଏଇଟା ହଉଛେ ଆଞ୍ଚଲଟା ତାର ଦେଖୁନ୍। ଆଞ୍ଚଲ ସାଇଡ। ଆଞ୍ଚଲ ବି ଫାଇନ ଅଛେ। ହଁ। ପୁରା ଫାଇନ ୱାର୍କ ଉପରେ ମସ୍ତ କଲେକ୍ସନ ଟେ। ଏଇଟା 8800 ରେ ଆସବା। 8800 ଟଙ୍କାରେ। ଆଉ କଲେକ୍ସନ ଏନ୍ତା ଅଛେ କି ଟ୍ରିପଲ ସପ୍ତାରେ ଆସବା। ବାନି ବି ନାଇଁ ପାରନ୍। ଏଇଟା ହଉଛେ ଆଞ୍ଚଲଟା। ତାର ଆଞ୍ଚଲ ଆସବା, ଏଥିରେ ବ୍ଲାଉଜ ପିସ୍ ୱାର୍କରେ ଆସବା। ଏଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ଆଉ ଏତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସଟା? 9500 ରେ ଆସବା। 9500 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ଏଟା ଗୋଟେ ଦେଖୁନ୍, ପିଙ୍କରେ ଏଇଟା। ପିଙ୍କରେ ଏଇଟା କଫି କଲର ଆସବା। ଡାର୍କ କଫି ହେ ନା? ହଁ। ଏଇଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସଟା? ଏଟା 8500 ରେ ଆସବା। 8500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍। ରାମା ଗ୍ରୀନରେ ବ୍ଲୁ ଆସବା। ରାମା ଗ୍ରୀନରେ ବ୍ଲୁ ର କମ୍ବିନେସନ। ଆଞ୍ଚଲଟା ମସ୍ତ ଅଛି ଦେଖୁନ୍। ତାର ଆଞ୍ଚଲ। ବ୍ଲୁ କଲରରେ। ଏଇଟା ତିନ୍ ଧାଡ଼ି ସପ୍ତା, ଆର୍ ତିନି ଧାଡ଼ିରେ ଅଲଗା ଅଲଗା ଡିଜାଇନ। ଏଟା 8800 ରେ ଆସବା। 8000? 8800 ରେ। 8800 ଟଙ୍କାରେ। ଏଟାର କଲର ଆସିଯିବା ଆଉ ଗୋଟେ। ଏଟା ରାନୀ ପିଙ୍କ କଲରରେ। ବ୍ଲୁ ର କମ୍ବିନେସନ ଅଛେ। ଦେଖୁନ୍, ଏଇଟା ହଉଛେ ଆଞ୍ଚଲ। ଆଉ ଇନୁ ଅନଲାଇନ ଅଫଲାଇନ ଦୁହିନର ସୁବିଧା ଅଛେ। ଆଉ ଏଟା 8800 ରେ ଆସବା। 8800 ଟଙ୍କାରେ। ବହୁତ ଜଣ କମେଣ୍ଟ କରସନ୍ କି ଅନଲାଇନ ମିଲବା କେଁ ବୋଲି, ଇନୁ ଅନଲାଇନ ଅଫଲାଇନ ଦୁହିନର ସୁବିଧା ଅଛେ। ଆପଣ ମାନେ ଘରକେ ଆସିଲେ ବି ନେଇ ପାରବେ, ଆଉ ଅନଲାଇନ ମଗାଲେ ବି ଆପଣ ମାନଙ୍କର ନିକେ ପହଞ୍ଚି ଯିବା। ଟ୍ରିପଲ ସପ୍ତାରେ ଆସବା ଏଇଟା। ଏଟା କଫି କଲର ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡିରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। 9800 ରେ ଆସବା। 9000? 9800 ରେ। ଦେଖୁନ୍, 9800 ଟଙ୍କାରେ ପୁରା ଏକ ନମ୍ବର କଲେକ୍ସନ ଏଇଟା। ଆମର ଇନୁ ଦେଖ, ଆମର ଇନୁ କଟନ ଶାଢ଼ୀ ମିଲବା, ଆଉ ଯେ ସିଫନ ଶାଢ଼ୀ, ଆଉ ବିହାଘର ଦେବା ଲାଗି ଆମର ଇନୁ 500 ନୁ ଷ୍ଟାର୍ଟ ଅଛି। ଆମେ 500 ବାଲା ନାଇଁ ଦେଖି, 500, 700 ନୁ ନେଇକିନା 300 ନୁ ଶାଢ଼ୀ ମାନେ ମିଲିଯିବା। କଟନ ଶାଢ଼ୀ ଆସବା, ଡବା ଶାଢ଼ୀ ଆସିଯିବା। ଦେଖୁନ୍, ଆପଣ ମାନେ ଇନକେ ଭିଜିଟ କଲେ ତ ଆଉ ବି ବହୁତ ସାରା କଲେକ୍ସନ ଇନୁ ଆଭେଲେବଲ ଅଛେ। ଆପଣ ମାନେ ଖାଲି ଥରେ ଶ୍ରୀ ଗଣେଶ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଇନୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସ ରେ ପାଇ ପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସିଲା, ଆମ ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।